ဒီနေ့တရက်6လ2020ခုပြည်သာမဏေဓမ္မဗိမာန်၌သင်္ချာပို့ချအပ်သောဘုဒ္ဓဝါဒအနှစ်သာရအနတ္တလက္ခဏတုတ်တရားသင်တန်းတရားတော်များ ဒီနေ့ပြောမယ်သင်္ဍန်တရားရဲ့ခေါင်းစဉ်ဟာဘုဒ္ဓဝါဒအနှစ်သာရအနတ္တလက္ခဏတုတ်သင်္ဍန်တရားတော်လို့အဲ့ဒါလို့ရှင်းညာခဲ့ပါတယ်အဲ့ဒီစကားလုံးတွေဟာအလွန်လေးနက်တဲ့အဓိပ္ပာယ် ရသောဘုရားပြောကြားတဲ့စကားအဲ့ဒါကိုပါဠိလိုဘုဒ္ဓဝါဒလို့သုံးပါတယ်။ရသောဘုရားပြောကြားတဲ့စကားများကိုဘုဒ္ဓဝါဒနောက်တစ်ခါရသောဘုရားပွင့်လာတဲ့ရည်ရွယ်ချက်ဟာအနတ္တဆိုတဲ့တရားကိုထုတ်ဖော်ခြင်းလို့ပွင့်လာတာ တရားတရားတော်တွေရဲ့အနှစ်သာရနောက်ဆုံးဘိတ်အနှစ်သာရဟာအနတ္တဆိုတဲ့စကားလုံးမှာဒါကြောင့်မလို့ဘုရားစကားဖြစ်တော်ကြောင့်ဗုဒ္ဓဝါဒအနတ္တရဲ့အခြေအနေကိုသင်ဟောပေါ်လွင်စေအောင် ညစွာဘုရားပြောခဲ့တဲ့စကားတွေရဲ့အနှစ်ချုပ်အနတ္တတရားဆိုတာညစွာဘုရားဟောကြားတော်မူခဲ့သောတရားတို့ရဲ့အနှစ်ချုပ်အဲ့ဒါကိုသိစေခြင်းတဲ့အတွက်ကြောင့်အဓိပ္ပာယ်ရအောင်ဗုဒ္ဓဝါဒအနှစ်သာရအနတ္တလက္ခဏတရားတော်လို့အဲ့ဒါလို့အမည်ပေးပါတယ်။ကဲဒီတော့ဒီအနတ္တလက္ခဏဆိုတဲ့ စကားနဲ့ပတ်သက်ပြီးတော့ဒီတရားနဲ့ပတ်သက်ပြီးနိဒန်အနေနဲ့ပြောရမယ်ဆိုရင်ဒီတရားတော်ဟာသူ့ရဲ့ဒီတရားတော်ဟာပြောရမှာတော်တော်ဝန်လေးစရာကောင်းတဲ့တရားလို့ပဲပြောရမှာအနတ္တလက္ခဏာသုံးနဲ့ပတ်သက်ပြီးတော့ဟိုးရုံနဲ့ကတင်နန်းဖွင့်ဖို့အတွက်ရှောက်တာတွေရှိပါတယ် တော်တော်လည်းပဲအကြောင်းအကျိုးကမညီညွတ်ခဲ့ဘူးအခုတော့အကြောင်းအကျိုးညီညွတ်တဲ့အတွက်ကြောင့်ဒါကိုပြောမယ်ဆိုပြီးတော့ဆုံးဖြတ်ပြီးတော့အခုသင်္ဍန်းဖြစ်လာတယ်လို့ပြောရမှာပေါ့ဘာဖြစ်လို့ဒီအနတ္တလက္ခဏတရားတော်ကိုဟိုတုန်းကတိတ်မပြောချင်ခဲ့ဘူးလဲဆိုရင်ဒီတရားဟာ လူတွေအလုံးသဘာဝမှာရှိသမျှပုဂ္ဂိုလ်တ attva တွေအလုံးနဲ့ဆန့်ကျင်ဘက်ဖြစ်နေလို့အဲ့တော့ဒီတရားရဲ့အခြေအနေကိုအဲ့ဒါလိုပထမဦးဆုံးမှတ်တယ်။တလောကလုံးကလူတွေဟာလက်ခံထားတာကအတ္တဆိုတဲ့ငါကိုရှေ့တန်းတင်ပြီးတော့လက်ခံကြ။အဲ့ဒါကိုပယ်ဖြတ်ထားတဲ့တရားဒီတော့သူ့သဘောတရားကိုပြောတော့မယ်ဆိုရင် အကုန်လုံးနဲ့ဆန့်ကျင်ပြီးတော့ပြောရတဲ့အခြေအနေမျိုးဖြစ်အလုံးလက်ခံထားတဲ့အတိဟာအတ္တဆိုတာကိုလက်ခံထားတယ်အခုပြောမယ့်တရားကအနတ္တဒါတော့အလုံးနဲ့ဆန့်ကျင်ဘက်ဖြစ်နေတဲ့တရားပြောရတာအလွန်ခက်ပါတယ်အဲ့တော့ဒါကိုပထမဦးဆုံးမိမိတို့မှတ်ထားမိမိတို့ရဲ့အယူအဆအမြင်အတွေးနဲ့တော့ အတိနဲ့တော့လုံးဝဆန့်ကျင်နေတယ်ဆိုတဲ့သဘောတရားသာဝတ္ထေသွားဖတ်ကြည့်ရင်တော့နည်းနည်းလေးတွေ့ရတယ်။သဘောအဓိပ္ပာယ်အနှစ်သာရအားဖြင့်အကျင့်ကြီးပါ။ရိုးရိုးမြန်မာစကားနဲ့ပြောမယ်ဆိုရင်တကဘာလုံးနဲ့ရံဖြစ်ထားတဲ့တရားလို့ပြောရမှာပဲ။ အရှိအနောက်တောင်မြောက်ရှိသမျှပုဂ္ဂိုလ်တ attva အလုံးနဲ့ဆန့်ကျင်ထားတဲ့တရား
दीरो ब्यो आ रा लोए मना खे मना खे ले में नाले तो वो बाबू वो लोए मना खे मना सोये खे ले अभी लो खे दले सुरा गोले बे दीनी ढमा ब्यो भी मावा दीदिया को ब्रह्मा उजवा ना जागुए या रागा यंसावगी आउलो ती जा रे शंकुंडे न्या आशी रे परमा उजों यहाँ पे दे पोगो आऊ बो दीदिया ये फिर बोला रे अच्छे ने हा प्यापुन बीजी ना मिग्राउं दो मा तमसे जा हो बी दूधिया अपाय अन्हे ने दीदिया फिर बोला रा परमा भाईगा अच्छे भाईगा तमसे जाते या नौ भाईगा नादा लखना दे या ऐरलो नम्यो दीरो दीदिया नम्यो मा तमसे जाने नादा लखना को अपाय खोला ये शिव भाई नौ भाई सुरा ढाले बे मठा ते याये अच्छे इंदम नाइन सिंजी लाई दे खाजा रोले तमसे जागा मिमिरो से ढे मा शी ने रे अच्छे उगे अयुरे अमारे को खीचे बैठा रा को बोवा शौलन लागे आ रे अच्छे ने होरोंगा लखन ला रे अच्छे ने ऐडी ढे मा शौथे मुडे नामले नाइ मुडे को खीचे बैठा रा ऐडे लो खीचे बैठा रो तमसे जा रे या नाले द्वापी रे बोगो म्यादुए अधीन दरो डे द्वाबी दरो लेशियन द्वाबी अमारे दरो किन द्वाबी सही ठेका अशोक डेले बे दरो म्याम्या को शिनले द्वाबी युसा मारे ब्याव द्वाबी सही ठेका शिन द्वाबी ऐसे लो युसा मार ब्याव बीरो सही ठेका शिनशिनले शिनेरो मा दुडिया भाई ने ठट्टे मी होला के दिया तेरो दीदिया ने बदलो मिमिरो नाले नाइ नामले नाइ सुरा अरिनिया मा पोला रे साबे यात्री नो बामा मखेये मावू साउथ है मा सामने नाले दोली में नालाउ सोये ती नडा लखना दे यहाँ बी द्वारा सगलों ने लिंगा लोने रेंगे जा बी रे ऐसा को नाले तो बोपा बोड़े शिन्लिंग डिंबिया बोड़े जारो दीदिया हागुना ब्योगे रे दाई में अबाई ना बाई माधुरी हा बाई ने फिर नारों ने बोगुरी ये चेने को कैसा जिलाई दो दूरो ये चेने हा अलों सेमिये ने चेने को यामी राहुले दुया अशोके अशोकचेने मशीरो रे सही ऐडी चेने म्योचा मा ठी जगलों ने को दूरो जा रा तेरो को को बादा को सेंसा जीवो इजगलों ने हा को डे नाले नाइ में चीनी बै चीनी जा मा या मले सो ये सिखे मा अशोक चीनी मशीरो मा नने यारे अम्मी मारे मशीरो मा इजगलों ने को लीली ने नाले नाइ मा उमाने या ब्योवाये अटंजाऊं ने मा सादे ने खा मुलारा ने सा बीरो अलेरा ठेठा नासो सेमियन ढामो अरलो ढाने सीजा बोयारो बोयलो नो सोरा सोजा बाजो अलेरा नो ठेठा नो सेमो ओ बोयारो बोयलो नो बारगु ढानो का सारे ने में सोये चकाई में सोये सारो याचे याले में देवेरो तबो बामला मबाबाओ सारो जे खाई न्यांगाओं ने बोगो जलो यादला में याऊला यारे तबोड़े बेरे शिमा जरो आउचे मबारे ड्राजाओ ठेका तबोड़े बेरे जरो शिनो याबामला में याऊ ऐरा नदा लखना दो दियारो को नाले नाइ मो चेने डुए तचुदिन यो बियाधारा बा पिस्से याले ऐरी डाइन पिने दिदिया हा नाउसोंबे या हो रो मुरे दियारे ये अन्य नारा दिनों मरो भामा मशीरो दावु नाले द्वायें या को नाले द्वाबी या ये वारा नवधा ठोयुजिया अन्य नारा
ဘာမှမရှိတော့ပါဘူးပြည့်စုံသွားပြီအဲ့ဒီတရားတော်တွေရဲ့အဆုံးမဟုတ်ပါပါတယ်အဲ့ဒီသဘောတရားကိုအတိအကျထည့်သွင်းထားတာနောက်ထပ်တို့မှလုံးစရာမရှိတော့ဘူးဒီစရာမလိုတော့ဘူးဆိုပြီးတော့ပြန်စားပပြီးငါးဦးဟာအဲ့ဒီတရားရဲ့အဆုံးမဟုတ်ခံထားတဲ့သဘောတရားပါပါတယ်ဒါကြောင့်မလို့ဒီတရားပြောဖို့ဟိုတုန်းကဝန်လေးခဲ့တယ်အခုလည်းပဲပြောမဲ့တာပြောရတာ ပြောတဲ့ပုဂ္ဂိုလ်ကလည်းပဲခုနပြောခဲ့တဲ့အဆင့်အတန်းကမရောက်သေးဘူးနားထောင်မဲ့ပုဂ္ဂိုလ်တွေကလည်းပဲအတိုင်းတာတစ်ခုအထိပဲရှိကြသေးတယ်။ဒါပေမဲ့အခုဖြစ်ပေါ်လာပြီဆိုတော့မပြောလို့ရလဲမဖြစ်တော့ပါဘူး။ဒါကြောင့်ဒီတရားရဲ့၄နဲ့ပုံကိုမိမိတို့ဘယ်ယူဆရပြီးတော့ကိုယ်စိတ်ထဲကအမြင်ရှင်းရှင်းနဲ့ လက်ခံနိုင်အောင်ကြိုးစားကိုမှရှိသမျှဉာဏ်နည်းနည်းလေးထုတ်လို့တော့မရဘူးအများကြီးထုတ်ရလိမ့်မယ်။ဘာဖြစ်လို့လဲဆိုရင်ခုနာတုန်းကအစတုန်းကပြောခဲ့တယ်ဒီတရားဟာတလောကလုံးတကဘာလုံးပုဂ္ဂိုလ်တတ္တဝါအလုံးနဲ့ဆန့်ကျင်ဘက်တရားဖြစ်နေလို့ဘာတရားဖြစ်နေလဲဆန့်ကျင်ဘက်တရားဆန့်ကျင်ဘက်တရားဆိုတော့လက်ခံဖို့လွယ်ပါမလား ဒီအောင်ကြိုးစားဖို့လွယ်မလားမလွယ်ဘူးကဲမလွယ်ပေမဲ့လည်းပဲရှေ့တုန်းကပုဂ္ဂိုလ်တွေတောင်မှဒါသိသွားသေးတာပဲသူတို့လက်ခံသွားနိုင်သေးတာပဲကိုယ်လည်းပဲကြိုးစားရင်တော့သိနိုင်ပါလိမ့်မယ်လက်ခံနိုင်လိမ့်မယ်သို့တော့လွယ်သလားလို့မေးရင်တော့မလွယ်ပါဘူးအတန်းစားဖြင့်ခွဲရင်ခုနပြောခဲ့တဲ့ အထက်တန်းစားဖြစ်နေတယ်ဒီတရားဟာနောက်ဆုံးပိတ်ပဲနောက်လောကဥပမာအနေနဲ့ပြောရရင်မိမိတို့ဇေဒီပထိုးတွေတည်တာတွေ့ဘူးလိမ့်မယ်ဘုရားတည်တဲ့အခါမှာအောက်ခြေကနေစပြီးတော့အုတ်တွေအင်းကလေးတွေနဲ့ဒီလိုပဲတည်အပေါ်မြင့်လာတဲ့ညံ့ညံ့နေထိုးပြီးတော့ဘုရားကိုတီဆောက်ကြနောက်ဆုံးပိတ်အချိန်မှာဘာလုပ်တယ်လဲဆိုတော့ထီးတင် ထီးတင်တဲ့အချင်းရဲ့နောက်ဆုံးကြတော့ဘာသွားတင်လဲစိတ်မူးတင်ပါလေဖရားတည်ခြင်းရဲ့နောက်ဆုံးအချင်းဟာဗမာပြီးသွားလေစိတ်မူးတင်တဲ့ကိစ္စမှာပြီးပါလေဇောနိတုသွားပဲဖရားဟောတဲ့တရားတော်တွေရဲ့နောက်ဆုံးပိတ်အချင်းနေစိတ်မူးတင်တဲ့အချင်းနေဟာဒီအနတ္တလက္ခဏတရားပဲအနတ္တလက္ခဏတရားကိုလက်ခံသွားပြီသဘောပေါက်သွားပြီဆိုရင်ကိစ္စပြီးသွားပြီ ဒီတရားဟာခုနပြောခဲ့တဲ့ဇေဒီတိသောပုံနေရပြောရင်စိတ်မူးတင်တဲ့တရားဘာတရားလဲစိတ်မူးတင်တဲ့တရားပဲကြည့်လို့လဲလှသွားပြီအားလုံးလဲပြည့်စုံသွားပြီဆိုတဲ့တရားပြောရမယ့်စကားလုံးလေးတွေကနည်းနည်းလေးတော်တော်လေးပဲအဲ့ဒါကိုနားလည်ဖို့အတွက်တော့တော်တော်ရှင်းရလိမ့်ဒါကြောင့်မလို့အခုလို့အခြေခံအားဖြင့်နိဒံနေအားဖြင့်ဒီတရားရဲ့တဘာဝကို မိမိတို့ရှေ့ဥစွာအခုပြောတဲ့အတိုင်းပဲမှတ်ကြလိုက်မှတ်ပြီးတော့ခုနပြောခဲ့တဲ့အတိုင်းမို့ကိုယ်ကမူလာတန်အလေတန်အဆင့်ဆိုရင်အထက်တန်ရောက်အောင်ကြိုးစားကိုယ်အသိဉာဏ်ကိုမဖြစ်မနေနည်းနည်းလေးထုတ်လို့တော့မရဘူးအများကြီးထုတ်ပေးရလက်တမန်ကရှံကပေါ်ပေါ်ဆဆနဲ့ဟိုတုန်းကလိုပဲနားထောင်မယ်ဆိုရင်တော့ ဒါကိုနားလည်ဖို့တိတ်မလွယ်ပါဘူး။ဘာကြောင့်လဲဆိုရင်ကိုယ်မှာကအမြင်ကလည်းမရှင်းသေးဘူး။အတွေးအခေါ်တွေကလည်းမရင့်သေးဘူး။ရောမဲ့တာပြောနေတာကိုကဘယ်ပေါ်မှာမှအမြင်ရှင်းရှင်းမရှိသေးဘူး။ဖျားကိုလည်းပဲအမြင်မရှင်းသေးဘူး။တရားကိုလည်းအမြင်မရှင်းသေးဘူး။တန်ခါကိုလည်းရှင်းရှင်းလင်းလင်းမမြင်သေးဘူး။အဲ့ဒါလိုမမြင်သေးတဲ့အခြေအနေတွေမှာရှင်းလင်းပြတ်သားတဲ့ စိတ်မျိုးနဲ့သိရမယ်ဒီတရားမျိုးအဲဒီဖို့ကြတော့တော်တော်ခဲရင်းလေးခဲဒါဆိုရင်ဒီတရားမသွားခင်ရှေ့ပိုင်းအခြေခံတော့ပြန်ကောက်မှဖြစ်လေကားတက်တဲ့အခါမှာတစ်ထည့်နှစ်ထည့်သုံးထည့်စားရှိသည့်ဖြင့်အစဉ်တိုင်းသွားသလိုဒီလိုအချင်းမြင့်တရားကိုရောက်ဖို့အတွက်လည်းပဲရှေ့ပိုင်းကသူရှိရခံထားတဲ့တရားတွေကိုပြန်ကောက်မှဖြစ်မှာပြန်မကောက်ဘဲနဲ့ဘယုံကနေဒါတန်ပြီးပြောလိုက်ရင်က
खों ब्यां जो लो अभी दो आदर लो फिर खों नहीं ने बोगो के था मिसी मखों नहीं ने बोगो जा रो बेमा याव मा महो दो बेमा यो में शी शी भाई वो ब्यां गाव दो भया दादना रो मा भया ये अजी दुई रो देया ये अजी दुई रो दंगारो ये अजी दुई रो सरा शी ऐरा रेगो मिमी रो सही है का शिंशिं लिन लिन ने दी मिन था मा भैया भी और जगलों ले बे लीली ने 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 नाले नहीं ले भैया ले मशीन ने वो भैया ये येदुई ले शिंशिं लिन लिन नाम ले दे ते यार और ये येदुई ले नाम ले दंगाये येदुई ले नाम ले वो सो ये ऐडी जगलों ने हाँ मिमी रो डू यार और यार वाले में तब वो दे बे रो ถ้าส่วนยังยังตัวพยาดานารอดีเท่าบ่งโหรงอาเบียวเกวาร์เลยพยาดานารอดีเท่าตัวร่างก็ช่วยอาเปียนตรงจูพยาเดียดนางกาสบิดอ่ะเอร์มาเบียอาเยจีจงเลยส่วนยังเดียก็เยจีจงสุดาโหรงอาเบียวเกวีบีเดียฮอลุเดียก็ทบียาลุพยาเยลุดีมาบิวจิงโกขันอะไรเดียจีนลุ ดีดีอาได้เนื้อลูกนางกาสุราเล็บเป็นปนีอาระเดียบยาวด้วยเองพยาเลเวไม่ใช่หรอกนางกาเลเวไม่ใช่หรอกอะไรดีเท่าบ่หมดแล้วดีเท่าเด้พยาเดียดนางกาช่วยตรงโยมาสัญญาสัญญาดูรู้เยสวยเยตัดดีเยเช่นนี้ใช่เนี่ยจ้ะพยาก็บาเยเช่นสิ่งเดียวพยาเยเช่นก็มีมีรู้ดีจ้าบาร์เลยสักลงอาเพียง อิทธิบิดอบกวาอรหันตมะตัมพุทโธวิสาสรณะตัมปันโนทุกขโดโลกาวิดูอนุตตรบุรีดาธรรมดาระทีตถาเทวะมโนดานังพุทโธภควาถ้าพระยาเยเยเช่นเวตาดงเมตุมยาเบียวรอโกงโนเบียวเลยถ้าพระยาเบียวรอบาเบียวเลยโกงตบอดียานียาเบียวยินถ้าพระยาเยเยเช่นเวเยด้วยเว พยายามเยี่ยเช่นนี้ดีกว่าเนตตาราอันนี้เนี่ยทุกข์ใจเอาทุกข์ใจรอพยายามหาอรหันต์สุเรอเยี่ยเช่นสิบาทเลยอรหันต์สุรามะกามุเรโกกวยามารอมะมะลูกูมะกามุบ้างจูมะกามุมันเนี่ยก็มะลูกูสุรอกวยามารอมะลูกูสุรอลูกเชื่อลูกเชื่อใจเนาะเบี้ยเสียมะลูรอกูถ้าดูเยี่ยเช่นไหม เฮียเย่เย่เช่นหามะกอมุมันเนี่ยกูมาบิวโลดว่าบูมะกอมุมันเนี่ยมะโลดเอ็ดไปเจ้าลูมียากาลีซาจ้าคงบิวจ้าเลยปูโจจ้าเลยเอร่าดูเย่เย่ดูเอ็ดเช่มาบิวโลมะกอมุมะโลดาเลลูเมย์เนี่ยนามาตันโบดาเตียฮากูดูตบอดายดูเตเดชาจ้าดีลู เดียกูดูตัวใจดูเดชาดีลูกดูเป็นกูใส่ยังเนี่ยเดียร์เรกูดีเนี่ยลูกดูมีอาเบียวลูกดีด่าเลยมโหบูสันตวาวาเนี่ยลีจินบีโรดีเนี่ยด่าเลยมโหบูเดียร์ชาจากูดูเย่ใส่เทมันนี่เนี่ยกากาเนี่ยดีเนี่ยลูกมะกาวนากูมะลูเย่รอกูลูเล่มะลูดูเอร่าพยาเย่เอเย่ดู เอรากูตบอปาวาเลยมะกามุกูมะลุกูบาบิโลมะลุกดาเลเตยาตีโลมะลุกดาตุงยาเปียวเนี่ยตีดามะหุบูตุตบอเนี่ยตุตีดาบาบิโลเตยากูตีดะเลโลเมยินเลยเวดะโลไส้แท้กะนิเนกากะบายองตีตวาดะเลซอรอตุเพ็ดนันลาเกยะเดบวาตะช่องมาอะตีญะนี่โตเตออ อาจารย์เนี่ยก็จริงจังลากันอ่ะอดีตเนี่ยอาจารย์ก็ยิ่งส่งออกจูซาลากันอ่ะดีดีอาลีโอซัวเลดุยอตงชาลีจินจีเอร์โลดีเลดีเลดีดีอาลีโอซัวอดีตเนี่ยอพยพเนี่ยอารมณ์เนี่ยจะตาเรจ้าเลยเวลีจินเกเรตัวเจ้า ภาพยนตร์อะไรแต่ยาดีด้วยแต่ยาดีเรื่อยด้วยมะกาวนาเรื่องมะลูดอ่ะเรามีมีดูเนี่ยมะไซมูโลมะมันเนาะ
พระญาติโกมีหยองจิบ่เยอะละโหลจิอ่ะพระญาติเยอะเยซ้วยโกตี่ดอมาพระญาติโกเมียนมากุฏิมาลาได้ปกโกดิพุทธันตรณังเกษามิยะดะละไม่อยากล่ะยะตีละอยู่ไดแลโซนี่ล่ะกะลิยาสายะธรรมันตรณังเกษามิยอยะดะละไม่อยากล่ะยะล่ะเว้ยตังกันตรณังเกษามิยอยะดะละไม่อยากล่ะยะเด้ สกาบโยนี่เนี่ยพระอาบุฑันเมธวาพระโกตระณังโกกวยเลเลรองปงอ๋อมีโคอยากอยู่ด้วยด่าสาต้องไปต้องบ่แม่มาหลุบอกอย่างอาโกอยากอยู่ด้วยเกษามิมีเวสีกะอติมาปิวบาอิธรรมันตยะตังกาตังกาดาวุเลยเวตระณังอาโกอยากอยู่ด้วยเกษามิมีเวสีกะอติมาปิวบาอิเอ้อล่ะโยเลยุสู่จ้ะ သိထရတော့တကယ်အာကိုသလားအာမကိုဘူးလားဆိုတာတော့မပြောနိုင်ဘူးမို့ဒါပေမဲ့များသောအားဖြင့်တော့အဆိုပဲများပါတယ်သိထရတကယ်နင်းနေကာကနဲ့အာကိုဝမယ်ဆိုတဲ့သဘောတရားကတော့သိသဘောမပေါက်ကြဘူးအဲ့လိုသဘောမပေါက်တဲ့အခါကျတော့ဘုရားဘာသာဝင်တွေမှာဒီဖရာတရားတန်ခါဆိုတာကိုယ်ခွေရာဖြစ်တဲ့အတွက်မိကိုအာကိုရာဖြစ်တဲ့အတွက် သာပေရပြောရင်တရဏဂုံ၃ပါးလို့ပြောတယ်။ဘာလို့ပြောလဲ။တရဏဂုံ၃ပါး။တရဏဂုံ၃ပါးကိုယုံကြည်တယ်။ယုံကြည်ပြီးတော့မိဝဲစည်းကပ်ရင်ဗုဒ္ဓဘာသာလို့ဒီလိုပဲသတ်မှတ်ကြ။အဲ့ဒီနေရာမှာအတန်းနှစ်တန်းတော့ရှိနေတာကိုတွေ့ရ။ဗုဒ္ဓဘာသာတွေမှာအတန်းနှစ်တန်း ယုံကြည်စိတ်နဲ့မျက်စိမိတ်ပြီးတော့အာကိုနေတဲ့အတန်းပဇာကလည်းပြောတယ်စိတ်ကဒါယွင်အန္တရာယ်ကင်းတဲ့ဇီဝဥစ္စာတွေတိုးတက်တဲ့အသက်ရှိတဲ့ကျမ်းမာတဲ့ဌာနတဲ့အစရှိသည့်ဖြင့်အဲ့ဒါလိုယုံပြီးတော့တကယ်လည်းယုံကြမျက်စိမိတ်ပြီးတော့အာကိုနေတဲ့အတန်းရှိသလားမရှိဘူးလားရှိတယ်အဲ့ဒါတတန်းနောက်တတန်းကယုံကြည်မှုကိုခြေခံပြီးတော့ ဖြစ်စေခြင်းခြင်းစဉ်းစားဝေဖန်သုံးသပ်ပြီးတို့ဘာကြောင့်အာကိုရတာလဲဘာကြောင့်အာကိုရတာလဲဘာတွေဘာအရေးချင်းနေရှိလို့အာကိုရတာလဲဘလို့သဘောတရားကြောင့်အာကိုရတာလဲအဲ့ဒါလိုအကြောင်းအကျိုးကိုသိမြင်ပြီးတော့ယုံကြည်မှုကိုခြေခံပြီးတော့အကြောင်းအကျိုးကိုတဆင့်တက်လန်သိမြင်ပြီးတော့တကယ်နှစ်နှစ်ကာကသဘောကျလက်ခံသွားတဲ့ အတန်းကတန်းဘယ်နှတန်းလဲနှစ်တန်းအဲ့ဒီနှစ်တန်းမှာယုံကြည်မှုလောက်နဲ့တင်လက်ခံတယ်မိယိုးဖလာပေါ့ဂျာဘူးနာဝနဲ့လက်ခံတဲ့အတန်းဟာအကြောင်းတစ်စုံတရာဖြစ်ပေါ်လာပြီဆိုရင်အဲ့ဒီယုံကြည်မှုပျောက်သွားတို့ရပါစို့ဘေးကနေပြီးတော့သွေးထိုးစကားတွေဝင်လာအာဘုရားဟာကလား ကလားမလို့ဒီတော့တို့ကလားဟာအိန္ဒိယလူမျိုးအိန္ဒိယလူမျိုးတို့ကိုးကွယ်နေတာပဲဆိုပြီးတော့အဲအဲ့ဒါဘေးကနေသွေးထိုးလိုက်ရင်ခုနပြောတဲ့ယုံကြည်မှုသမားကရှေရှေဝေးဝေးလည်းမစင်းစားတတ်ဘူးယုံကြည်ရဟာနေတို့ဟာငါတို့ကကလားကိုးကွယ်နေတဲ့ပုဂ္ဂိုလ်တွေပါလားဆိုပြီးတော့အမြင်ကစောင်းသွားတောင်းပြီးတော့ကဲမကိုးကွယ်တော့ပါဘူးကွာဆိုပြီးပြောင်းသွားတတ်တယ် ယုံကြည်မှုအတန်းအစားမှာအဲ့ဒါလိုပျောက်တာတွေရှိယုံကြည်မှုကိုခြေခံပြီးတော့နောက်တန်းစားတစ်ခုကြတော့အကြောင်းအကျိုးဆင်ခြင်သုံးသပ်ကြည့်တယ်ဘုရားကကလားလူမျိုးတော့ဟုတ်ပါတယ်ဒါပေမဲ့သူ့မှာအရေးချင်းနေရှိတယ်အရေးချင်းရှိတဲ့ပုဂ္ဂိုလ်ကိုအာကိုရမလားအာမကိုရဘူးလားဆိုတော့အာကိုရမှာပဲဘလို့အရေးချင်းနေရှိတယ်လဲဆိုတာကို အဲ့ဒါကိုတရားသဘောပေါက်အောင်လေ့လာသုံးသပ်ဝေဖန်စဉ်းစားဆင်ခြင်ဆုံးဖြတ်ပြီးလက်ခံလိုက်တဲ့ပုံကိုကြတော့သူကသူကလားအဖြစ်ဖြစ်ဘာဖြစ်ဖြစ်အရေးမကြီးတော့အမိယာအရေးမကြီးတော့ပဲနဲ့သဘောတရားအရေးချင်းကအရေးကြီးသွားတာကိုသိအဲ့ဒါလို့သိတဲ့အတွက်ကြောင့်ဘသူပါပြောပြောမပြောင်းလဲတော့တဲ့အခြေအနေအဲ့ဒါလို့ ဘုရားဘာသာတွေမှာရှိနေတာကိုတွေ့ရတယ်။ဒါကိုသာပေရပြောရင်တရဏဂုံတည်တဲ့ပုဂ္ဂိုလ်နဲ့တရဏဂုံမတည်တဲ့ပုဂ္ဂိုလ်လို့ပြောရတယ်။
यंजी मुने लखने बोगुरे हा तरनगो मा जगह मटी दे वाव तरनगो मटी दे ये आधा ब्याऊं ना मैं ब्याऊं ना ब्याऊं ना युसारे ब्याऊं ना मैं ब्याऊं ना ब्याऊं ना तरनगो उन्हीं द्वारी सुरा यंजी मुगो चेकन बीरो अधीन थे बीरो चीरे बोगु म्याजारो तरनगो उन्हीं रे पेरो मामा ब्याऊं ना बेवादा बेयुसा बेवारा लाला नाइसिन सेनाजी बिरो चने हारिया देवे मिशी बुसरा ले दी आगो लाउसिया चेने मिशी बुसरा ले बे दी जाए नासेना वे बंदों ना डटे बोगो ऐरी बोगो मियोटे जारो तरना को उन्ती जे लो बियो आबा तरना को मबिया हो मो बाबिलो डारे बियो नी दले सोये मिमिरो भैया बो मा मिशिनो मा เตยาปออเมญศีลเลยนังฆาริปออเมญศีลเลยพระญาติยะตังฆาปออเมญศีลเนาะมาพระญาติပြောท่าได้สกะลงอนัตตลักษณะตုတ်มิมิโดเนี่ยสร้างจินပြီးတော့ลาแม่สกะลงอยู่มิมิโดลักษณะไหนมาโมโหลว่าတော့โกตะโบเนี่ยไม่ได้ดาวโหลักษณะโมลွယ်บ่มล่ะไม่ลွယ်กูโกตะโบเนี่ยไม่ได้ดาวโหลักษณะโมปะดูมาเล่มคันนายลูกฤหาอลนก้องมา อายุวาระตะคู่ก็เล่ซุบเล่กายกายมีบีเลยส่วนโกอายุวาระเนี่ยไม่ได้ญีเนี่ยตัดหนีจ๋าเว้ยเดี๋ยวเนี่ยเดี๋ยวอเป็ดชิ้นจ้ะเอ้อละหลอดองยินถ่านมาดิอะคู่ตะโลกะลงมาอายุวาระดิမျိုးๆชื่อจ้ะไหนูอายุวาระปรมาอุทรงป่อเด้ไหนูบีเด้นอกมาพุทธอายุวาระ ဘုရားယနောက်မှာခရိယနောက်မှာအစ္စလမ်ဆိုပြီးတော့အဲ့ဒါလို့ပေါ်တယ်ဘယ်ယူဝါဒတွေဟာဘလို့ချင်းနေရှိတယ်လဲဆိုတော့ဘုရားယူဝါဒမှာလွယ်၍ကျန်တဲ့ယူဝါဒမှန်သမျှဟာအတ္တကိုပဲခြေခံငါကောင်းစားရေးအတွက်ကြီးပဲအဲ့တော့သူတို့ယူဝါဒအချင်းချင်းဟာအထိုက်လျောက်လက်ချင်းချိတ်လို့ရဘုရားယူဝါဒကြတော့ အဲ့ဒီဝါဒတွေနဲ့ဆန့်ကျင်ပဲဆန့်ကျင်ပဲဆိုတော့အနတ္တဆိုတဲ့သဘောတရားကျန်တဲ့ဘာသာတွေဘယ်သူမှဘုရားဝါဒကိုတကယ်ဝါဒချင်းရှင်ရင်လက်ခံမှာမဟုတ်ကျန်တဲ့ယူဝါဒကတရားနဲ့တရားလက်ခံလို့ရသေးတယ်အတ္တကိုခြေခံထားလို့ငါကောင်းစားရေးအတွက်ဥတည်ထားလို့ဘုရားဝါဒကြတော့အနတ္တဆိုပြီးတော့ငါမရှိပါဘူးဆိုတဲ့အခြေအနေကြီးကိုတင်ပြထားတဲ့ ဒီတရားတော်ကြတော့ဘယ်သူမှလက်မခံကြတော့တကယ်ထိတ်တန့်ရင်ဆိုင်တိုးပြီးပြဿနာဖြစ်ခြင်းဟေ့ဆိုရင်ကျန်တဲ့ယူဝါဒတွေဟာပေါင်းသွားလိမ့်ဗုဒ္ဓဘာသာကိုဝိုင်းတိုက်ခိုက်ကြလိမ့်။ဘာကြောင့်လဲဆိုတော့အတ္တနဲ့အနတ္တကွဲပြားနေလို့မိမိတို့လည်းပဲအခုချိန်ဒီတရားကိုနားထောင်နေတဲ့ပုဂ္ဂိုလ်တိုင်းဟာလည်းပဲဘာလက်ကင်ထားလဲဆိုရင်အတ္တဆိုတဲ့ ငါကိုပဲရှေ့တန်းတင်ထားတယ်ဒီလာတော်မှာငါအတွက်လာကြတာတွေကြီးပဲငါတို့တရားသိဖို့ငါတို့ကောင်းဖို့ဆိုပြီးလာကြတာအဲ့ဒီတော့အဲ့ဒီအတ္တကြတော့ငါတို့အတွက်ဆိုပြီးလာပြီးတော့ဒီအနတ္တတရားကိုနားလဲသဘောပေါက်နိုင်မှမလားလို့မေးရင်တော့ဒါလေးလဲကြုံပြီးတော့ပြောချင်ပါတယ်နားလဲဖို့ဖြစ်နိုင်ရည်ရှိ ဘာဥပမာနဲ့ပြရလဲဆိုရင်မိမိတို့6တွေလက်တွေအစရှိသည့်ခန္ဓာကိုယ်စိတ်ပိုင်းတစ်ခုခုမှာစူးစူးပြီးဆိုကြပါစို့စူးစူးရင်ဘာနဲ့ပြန်ထွင်ရစူးနဲ့ပဲပြန်ထွင်ရတယ်စူးစူးတာစူးနဲ့ထွင်ရင်ခိစ္စပြီးတယ်အဲစကားတော့ကမပြောနဲ့ခွဲစိတ်လိုက်လို့ရတယ်လို့တော့မပြောနဲ့စူးစူးရင်စူးနဲ့ပြန်ထွင်အဲ့ဒီစူးဟာထွက်တာပဲအဲ့ဒီသဘောတရားအတိုင်းပဲအနတ္တတရားနားလဲနိုင်မှုအတွက် ကိုကဘာလက်ကင်ထားလဲအတ္တကိုလက်ကင်ထားတာအဲ့အတ္တဆိုတဲ့ဆူးကိုအဲ့ဒီအတ္တဆိုတဲ့ဆူးနဲ့ပဲပြန်ထွင်ထုတ်နောက်ပိုင်းမှာဘာဖြစ်သွားမလဲအနတ္တဆိုတဲ့အခြေအနေကိုဆက်ရောက်သွားလိမ့်အခုငါတို့သိဖို့အတွက်လာပါတယ်ဆိုတာဘာနဲ့လာတာလဲအတ္တနဲ့လာတာအဲ့ဒီအတ္တဆိုတဲ့သဘောတရားကို အနတ္တဆိုတဲ့သဘောတရားပေါ်ပေါက်ဖို့အတွက်အတ္တဆိုတဲ့မိမိတို့ဒီမှာစုဝင်နေတဲ့အတ္တကိုငါတို့အတွက်ဆိုတဲ့အတ္တစုနဲ့ပဲပြန်ထုတ်လိုက်ရင်
อนัตตะสระบ่ถั่วละเลยเอริโดดาฮะตบอเปียวปะดาบาตะชู่จ่าโดสะกะลุงลิอะสะอนาถั่วตวายินไล่ปิ๊ดอะจะก๊อกตัดเมยองยาสีลุโซปิ๊ดอะมะหุเดเนี่ยมาอะด้วยฉ่อตัดเดถ้าจองจูเปียวถ่าดาเอริโดดีอนัตตะตบอเตียบ่อลวนบ่ด้วยอฉีกันเนาะตลอดๆๆเปลี่ยนคืนอะเลยเมตะเมเสจาเลยชื่อใบมาเปลี่ยนเปียวปะเอาเมตะเมเสจามาเปียวกิน บุรุษบาตาวินคุณน่ะมาเปียงเลยได้ปกปู่ผิดโดยตระณกงจองอกุเปียวดุโลเวเนเน่รอเปลี่ยนเปียวเอามาอสเปลี่ยนพอเอามาอมีนชินเนาะมาสิทธิ์ชินเนาะมาพระยาฮ้อไล่ได้สกะลุงนี่อนัตตะဆိုတဲ့สกะลุงนี่ကိုကိုယ်ခေါင်းနဲ့ထည့်လို့ရတဘောလဲပေါက်มาအမြင်မရှင်းဘူးဆိုရင်ရှုပ်ထွေးနေတဲ့စိတ်နဲ့တော့ဒီสกะลุงကိုနားမလည်နိုင် ဒီစကလုံးတွေဟာတော်တော်ကြီးမားတယ်လို့ပြောရမှာပဲမြန်မာစကားပုံရှိတယ်ကြားဘူးရလိမ့်မယ်ပိတ်တလေးဘေးနဲ့ပြည့်တယ်လို့တချို့လူများကနစ်နာအောင်ပြောတဲ့စကားရှိသလားမရှိဘူးလားရှိတယ်စကလုံးဟာဘာနဲ့တူလဲပိတ်တလေးနဲ့ဘေးထုတ်လိုက်တယ်လို့ပဲအလေးတောင်မှပေါ့ပေါ့အလေးမဟုတ်ဘူးအလေးကအကြီးအလေးတုံးကြီးနဲ့ ပိတ်တလေးနဲ့ဘေးပြစ်သလိုခံစားလိုက်ရတဲ့စကလုံးမျိုးရှိသလားမရှိဘူးလားရှိတယ်အခုဒီအနတ္တဆိုတဲ့စကလုံးဟာလည်းပဲအဲ့ဒါလို့ပိတ်တလေးနဲ့ဘေးကိုပြစ်လိုက်တဲ့စကလုံးမျိုးပဲတကယ်ထိမှန်သွားပြီဆိုရင်ထတော်မထနိုင်တော့တကယ်ထိမှန်သွားရင်ဘယ်လိုဖြစ်မလဲထတော်မထနိုင်တော့အေးမမှန်ရင်တော့ဘာမှမဖြစ်ပါဘူးမှန်သွားလို့ရှိရင် คุณน่ะပြောခဲ့တဲ့အတိုင်းပိတ်တလေးနဲ့ဘေးထုလိုက်သလိုတစ်ချက်တည်းကိစ္စပြီးမဲ့စကားအဲ့တော့ဖြီးဖို့အတွက်ဟာလည်းပဲคุณน่ะပြောခဲ့တဲ့အတန်းစားခွဲထားရင်အဆင့်မြင့်တဲ့ပုံကမှထိမှာဉာဏ်ကြီးတဲ့ပုံကမှထိမှာအဆင့်နဲ့အဆင့်နိုင်တဲ့ပုံကဒီစကလုံးမထိပါဘူးပြည့်စုံသလောက်ပြည့်ချော်ထွက်နေမှာပဲနောက်တစ်ချက်ဟာအမြင်ရှင်းတဲ့ပုံကတော့ထိမှာပဲ အမြင်ရှုပ်ထွေးနေတဲ့ပုံကိုတွေ့ကြတော့ဒီစကလုံးကမထိပါဘူးဒီဓမ္မစကြတရားဟောတဲ့ဓမ္မစကြတရားကိုပထမဆုံးနာတဲ့ပင်စားဝကီ၅ဦးဆိုတာအရေးအသွေးအလွန်မြင့်တဲ့ပုံကိုတွေ့အတန်းစားအဖြစ်လည်းပဲရှေးခေတ်ခါကရှင်မြင်းနားမှာရှင်မြင်းကိုယ်တော်မှချဲလဲနိုင်တဲ့ပုံကိုတွေ့မိရင်ကိမ်းကန်းနေနဲ့လျှို့ဝဲနဲ့နဲ့ဆန်းကျယ်တဲ့သဘောတရားတွေကိုတွေ့ချက်သိမြင်တဲ့ပုံကိုတွေ့ ရှင်မြေတော်ဒါလို့ဒါလို့ဆိုရင်ရှင်မြေကသူတို့ခိုင်းတဲ့အတိုင်းလုပ်ရတဲ့ပုံကိုယ်တွေဆိုတော့အဆင်မြင့်သလားမမြင့်ဘူးလားသူတို့ပညာဟာမြင့်မားတဲ့ပုံကိုယ်တွေအဋ္ဌညာမြင့်မားသလိုအတွေးခေါ်လဲကောင်းတယ်တို့ဒီဟာလေးဖက်တွယ်ပြီးတော့ဒီလိုနေရင်တော့တို့အတွက်ဘာမှတို့တက်မှာမဟုတ်ဘူးစားရရုံဝိုးရုံနေရုံရှိမှာပဲဒီတော့ဒီတဲ့တို့ရေကျွေးကိုရှာကြရအောင်ဆိုပြီးဖျားလုံးသိဒ္ဓထမွေးလာ
ดีกาติญญานนี่โดยอยู่มั้ยဆိုပြီးအဲ့ဒီတဲ့ကတော့ထွက်တို့ရဲ့ဇာဝနေရေးကြီးပွားရေးကြီးပွားရေးအတတ်ပညာဂုံတိတ်ခမမာနာအကုန်ပြစ်ချပြီးတော့တော့တဲ့ထွက်သွားအေးချမ်းစိတ်ဓာတ်တွေတော်တော်အေးချမ်းကြီးလင်းတယ်နေဘောင်ဘလောက်ကြာကြာဆောက်ဝါတုံးဆက်ငါးနှစ်လောက်တောင်ဆောက်ဝါတို့တို့ထွက်ပြီးဆောက်ဝါတာအချိန်ကာလအကြာကြီးအဲ့ဒီအကြာကြီးမှာအလကားနေသလားဆိုတော့မနေဘူး ချိုးချိုးချမ်းချမ်းခေါင်းခေါင်းပါးပါးနဲ့စိတ်ဓာတ်တွေတည်ငြိမ်အောင်စိတ်ဓာတ်တွေရင်းကျက်တဲ့ရင်းကျက်အောင်ကြိုးစားပြီးနေကြတဲ့ပုံကောများဘယ်သူတွေလဲပြင်စားဝက်ကြီးငါးဦးအတိညာဘိုင်းလည်းမြင့်တယ်စိတ်ပိုင်းဆိုင်ရာလည်းတည်ငြိမ်မှုရှိတယ်အရာဝတ္ထုတွေတော်တော်များများကိုလည်းပဲစွန့်ခဲ့ပြီးအရာဝတ္ထုတွေတွေမကဘူးသူတို့ရဲ့စိတ်ပိုင်းဆိုင်ရာခံစားချက်ဖြစ်တဲ့မမာနတွေလောဘတွေဒေါ
भयाने दुरे अखा तमसजाडिया घोषे उद्वा नारे तमसजाडिया नाबी दी नाउजारो मा बेडिया सेना अन्नदा लखना दो सिंहाजी जन मिमिरो कुले लामे अन्नदा लखना दो सुरा छचोवो खेदला मखेउला खेदे अलगाबियोनीरा मोवुबियोबी नामले ये भयाले ठेका शिगे बुरे मागनी बोनाई सुरा भयाने लम्मा दुयो दुले दुयो अजोजाऊंगे जगासमी बियोरो
अरे माँ बाज गलों ले ठुआ लाले जरो नहीं बंस रे सगलों ठुआ ला नूले का नारा का लोगा माँ जाजिया वोजिया नेजिया शीरे तू डू नहीं बंबे बामा बुजिया मिशिबु हया का अरी नहीं बंबे बदे बिरो हाँ डा नहीं बंब हो बु ये सी कहने रे बोगो को ओ मैंने रे वो जी फ्यू बारे प्या बिरो फ्यू लो प्यो का नाने दू डू वे सो बिरो अरे उगु माली ने प्या प्यो लाइ जो हुआ न्यान शीरे बोगो रे थे डे डू दुरो लेखन आ रहे नहीं बहा महोबू नहीं बहन सुरारो नो वोडी आ रहे खुद रहा शीने दे रहे सुरा ली जुआ रो ऐडी नहीं बहन जाऊंगो हो वो भैया को शाओ तो भैया का महोबो पर हमारी ये न्यूने दुरिया रे जेले न्यूने बाबिलो न्यून ले सुरो हुआ मेरे बाबिलो लाडों जेन्ये नामन ये दाने बाबिलो न्यून ले सुरो भै ए हो भी डीडिया वो हो ये जगह लो नाम ले बुझो ये हो रे बोगो बेमान योग में शिव में ना तो ने बोगो ले जोशी बामला मशीबु भैया भी राजन जी ने अगर वो हो बाबी को आमिनो नाम ले बुझो ये हो रे बोगो ले बाबी ले बेमान आ बे शिव ना तो ने बोगो ले बे नाम आ मले रो बाजोशी बाजो मा मशीब ऐ रो ऐसा लो सका� ฮัมโนเบียวตาเบียวบ้านนาเลอองโจซาบ่แม่ใส่เทมะกะยุไซตะลามะไซอยู่ล่ะกะยุไซเดตรุอะติญญังก็ทุบพี่รอนาเลอองมะมีมีอองไลหงกันกะรีไปดาเอรี่รอมาพะยากะนิพพานเนี่ยปัดตะเดเตียฮ้อไอ้มากะนิปุญนาอีตุเลอนาคันผิดเอรโลผิดตัวได้เฉยนี่ทีรอดีอนัตตะลักษณะตุเตียเบียวได้คํามาเลยเวพะยาเยอายุวาระอะไดพะยาทุ่งนั้นเส้นล่ะไล่แม่ซอยิง ပြောပြီးရေဆိုတဲ့ကသိဝင်သားအောင်ပြောမှနားလဲသဘောပေါက်အောင်ပြောမှဒါကြောင့်မလို့ဒီတရားရဲ့လိုအပ်တဲ့အခြေအနေတွေကိုအခုလိုပြောပြနေတာအဲတမန်ကရှန်ကာသင်္နှံပြပြီးရောဆိုပြီးတော့ပြောသွားရင်ဖြစ်သလားမဖြစ်ဘူးလားဖြစ်တယ်ဒါပေမဲ့ခုနဘုရားဟောတဲ့အတိုင်းပဲဘုရားပြောခဲ့တဲ့အတိုင်းပဲ ပြောတဲ့ပုဂ္ဂိုလ်ကတော့ပြောသွားပြီးနားထောင်တဲ့ပုဂ္ဂိုလ်ကနားမလဲဘူးဆိုရင်ပြောတဲ့ပုဂ္ဂိုလ်လည်းအကျိုးရှိသလားမရှိပါဘူးနားထောင်တဲ့ပုဂ္ဂိုလ်ကအကျိုးရလားမရဘူးအဲဒါလိုအခြေအနေမျိုးဖြစ်မှာဆိုလို့ဒီတရားကိုပုံဖော်တဲ့အခါမှာအခုလေးလေးနက်နက်တကယ်လဲတော်တော်ကြီးခက်ခဲတဲ့တရားလေးနက်တဲ့တရားဒါတိသွားပြီးရင်လည်းပဲကိစ္စကပြီးပြီဒါကြောင့်ခေါင်းစဉ်ဘယ်လိုတတ်ထားလဲဘ
ดาวเฮาเดเตียรี่เดมาดาหาอเนเปอเนยะนอกมาတော့บ่มาမရှိတော့ဘူးเจ้าตะလုံးကြီးပေါ့အပေါ်မှာအခွန်ရှိတယ်အကာရှိတယ်အဲထဲမှာအနစ်ရှိတယ်အနစ်ရဲ့ဟိုဘက်မှာဘာကြံနေလဲဘာမှမကြံတော့ဂိတ်ဆုံးသွားပြီဂိတ်စာပြီးသွားပြီခရိုက်တော့အဲ့လိုလေဂိတ်စာပြီးနေချင်ပါတယ်ပြီးဖို့အတွက်လည်းပဲကိုယ့်ဘက်ကညံထုတ်ပေါ့ပြောတဲ့တရားတွေ တေတေချာချာစဉ်းစားဝေဖန်သုံးသပ်ဆင်ခြင်ကြည့်။ဟိုမိမိတို့စိတ်ထဲမှာအမြင်ရှင်းသွားပြီဆိုရင်ပြောစရာမလိုတော့ပါဘူး။အမြင်မရှင်းသေးလို့ဒါပြောတဲ့ပုဂ္ဂိုလ်ကလည်းပြောနေရ။နားထောင်တဲ့ပုဂ္ဂိုလ်ကလည်းတကောက်ကောက်လိုက်ပြီးတော့နားထောင်နေရ။ဒီနေရာနားထောင်နေတဲ့မကဘူး။ဟိုဒီကောင်းတို့ကောင်းတို့နဲ့လိုက်နားထောင်နေရ။ဘယ်တော့အဆုံးသတ်မလဲလို့မေးရင်လည်းပဲအဆုံးသတ်ဖို့အခြေအနေကလက်မမြ
အဲဆုံးဖြတ်တာကိုလည်းပဲလက်ခံလို့မရအဲအဲ့လိုနဲ့ချိန်ကုန်သွားမယ်ဆိုရင်လူဘဝတက်တန်းဟာဒူဒူလေးသိချိန်မရှိပါဘူးအဲဒီတော့ဒါတွေလည်းသဘောပေါက်ပါဦးဇင်းတော်ကတော့စိတ်ထဲမှာရေးဝဲတာနားထောင်တဲ့ပုံကိုယ်တွေကိစ္စပြီးစေခြင်းပါပြီးစေခြင်းလေခိစ္စပြီးစေခြင်းဒါပေမဲ့နားထောင်တဲ့ပုံကိုယ်တွေကခုနပြောသလိုပဲသင်္นานကယင်းလာဝါယင်းလာတဲ့အခါကျတော့ โยนี่บีเตนั้นเนี่ยอดุรุเว้ยဆိုပြီးတော့လေးနဲ့မှုသိမ့်မရှိတော့အဲ့လိုတွေဖြစ်တာကြเนาะအဲ့လိုတွေဖြစ်နေဘသူနစ်နာလဲနားထောင်တဲ့ပုံကိုပဲနစ်နာမှာပဲပြောတဲ့ပုံကတော့ပြောတာသူ့ဘုရုံးအောင်ဦးဇင်းတို့ပြောခဲ့ပါတယ်တရားတွေပြောဖို့ဆိုတာလွယ်တာမဟုတ်ဘူးလိုက်ရှာငဲ့ငဲ့အံတယ်လို့ပဲငဲ့တိုက်ကလေးတွေလှုပ်တယ်လို့ပဲအစာတွေစားဝါးပြီးတော့ပိုက်ထည့်ကနေပြန်အံထုတ်ပါတယ် ကိုယ်ဘာသာကိုနားလဲထားတာကိုသူများကိုနားလဲအောင်ပြောဖို့ကြတော့ပို့ပြီးတော့ဆက်သေးတယ်ပို့ပြီးတော့ပင်ပန်းသေးတယ်
สาบิยะตินตัวเราไม่แค่บ่าวสาวจีพ่นมีสาวแท้สิดาเลยแกดาเมเรดาพี่เดดามัจจาวิโรธราโรลวยบาเรดาโรตาพัดเดบุกุไรนี่ลุยะเสียลุลุเลยะเดเบนี่เนี่ยตวาตินเลยะดาเปียวปะดาแกดิโรอีนัดดาลักษณะตุเตยะโรดิเดชาจาลีลีเนเนเนอดิญญะเนี่ยชีไหนเนี่ยพูดสิมาชีเตเนี่ยอสังคงทุบพี่รอตัว อะไรยาวพูดด้วยกันหรอเชิงกันหรอโลเลยไหมเชิงกันจะเอาวิโดอโบตัวนี่ยังสักลงยามไหมอะไรแบบมันดีอะไรแบบมันดีเองยัดนาสระลามาไหมสักลงยาวิโดอะไรแบบมันดีเองอะไรสักลงยามยัดนาพิดแต่เรื่องอุบมาเรื่องคู่เบียวเบียเนี่ยมีอะไรมีอะไรเองเช่าเดี๋ยวพัฒนาสิ่งเดียวกูเรียตอนนี้อันนี้จะมีมีเองเช่าจ้ะ ไอ้ยังตัวเราพัฒนาสิ่งเดียวก็มองเช่าได้ปะไอ้มามีบารีอารอพยาดีอารอเนี่ยนี่เรื่องปกติแต่ถ้ามีบารีอารอเท่านั้นได้มาลุงเงาตัวว่าเบียวบ้านเนี่ยที่จ้ารออากาศอารอเรื่องวาดนาป่าจ้าป่ารอตัวเองเองบีตัวรอหงีย์ยันดังอาเป็นบีเองเองเด็ดเด็ดปีเด็กขามาเจ้ากว่ากันลุงเงาตัวว่าว่าคุณอาปูท่าปีเองตีวันตัวเองบุตัวเช่นเนี่ย ไต่เมียนะขาจ้ารอไอ้ดิเองเองไปเชียงโมเกาหลีอาบาเปียวเลยส่วนลูกจีเรียไม่ใจบูกว่าเลยตัวเราไม่บาร์เลยก็ป้าทายเลี้ยดาเรียบปกุสโรเดี๋ยวเราซื้อตัวบูบูไม่ใจจ้าแล้วตัวไอ้สกาลีเปียวเลยลูกจีเรียไม่ใจบูกว่าเลยไม่รู้มาเพียบูเลยไอ้เราหน้าเราเนี่ยก็เลี้ยดีอาเจ้าเนี่ยปกุเลยอาตัวเราไอ้สกาลีจะบอกมาเปล่า เออเดี๋ยวผมบอกดูว่าพี่เชนลูกเชนนี่จ้ะลูกเชนนี่จ้ารอไอ้สกาลีก็ยังมีรอยักษ์ว่าตัวใหญ่ลูกจีก็เดี๋ยวผมจะรู้ที่ว่ามันต้องยาวบ่าวเออจีจักรก็ลูกจีเดี๋ยวผมจะรู้เขาบาดลาสุดตัวใหญ่ลูกจีไอ้กองพังมีรอยคอมีรอยพัฒนาเสียวอะไรเออเรื่องมันเปียวว่าเป็นเนี่ยลูกจีไม่ใจกูรู้ไม่อยากเปียวเลยสูเลยเพราะว่าเปียวเลยลูกจีอยากเป็นลูกจีเลย ดูมีบารีอยู่เบียวร่าแต่เป็นแม่คู่พิจารณาพิจารณาเบลูจีอาท่าพี่เอออะไรเว้ยแต่ก็รู้เนี่ยตัวบอดี้เป็นเนี่ยน้ำเลยยังบาดเจ็บเลยพิจารณาพิจารณาเพราะว่าดูมีบารีตัวบอดี้มาจ่าร่าลูจีเดตัวบอดี้มาจ่าวกว่าสิโรเจเนตุยัยอยากว่าลูจีตัวเปียวร์ลูจีตัวบอดี้มาจ่าลูจันโอรูดีไว้มาพงยาร่าบาบิลูตัวบอดี้มาจ่าร่าเลยตัวมีร่าหัว อะไรมาเบียวว่าบอกว่าสบีอะไรมาขอวิโดจัดนาฬิเชียวแต่เกี่ยวเส้นอาชีพจะกลัวหาหน้าบ่ได้เป็นมาบ่าวผู้ส่วนยิ่งจัดนาฬิชีดแล้วไม่ชีวิตชีเดแกอะไรมาถ้าบ่แกดีรู้อะไรเส้นเส้นเล่นๆน่าเลวบ่ไม่เชื่อกันเอาลูเดไม่เชื่อกันมาเลวบ่บูดาบาดาเรียตบอดีอาเบียวบีบี พยากรเวรเดียกรเวรตั้งอากรเวรบูดันตระนังเกษามีอาจารย์จีดีเพียงตระนังกงดูมาดีเนจาร์เรลูเทมเบเมตระนังกงดีบงกันนามิโอนาดาเดียเนตีเดตระนังกงเยนาดาโกเชคันบีโรบิญญาเนตีดวาเรตระนังกงเยปนามิโอเลนามิโอโกเวรเทปาเลจีตระเดียเนตีเดตระนังกงฮาดีโลสกามิโอดีโลเดียมิโอเปียวเยอริโปโกเดตัวน้ำเลยไง ดูว่าโยนาเวสีเดียนยามมาเปล่าอดีตยามมาเทเรปกุเรเอ๊ะแต่แกตระหนักองดีเนี่ยปกุมีอาด้วยดีสักลงเบียวเย่ดูรู้จวดดอน่าเล่นน่าเล่นไหมแต่ว่าเปล่าน่าเล่นคุณอาดูว่าเบียวแกเรได้ไหมดีสักลงฮะเล่นเนี่ยเดียจีมาเร่ไปตัวเล่นเบียเนี่ยเปียไรตัวเราตัวเราเบียตัวเราที่บาร์เร่ดีสักลงเนี่ยมาที่บุษโยเนาะ จะก็ลงเนี่ยอพยพดอมาหูเบามีมีดอมาเชื่อกันแน่นี่ลูกแต่ยอมมาลูกคุณอาพยาเย่กงอเย่ด้วยเนี่ยปัตเตอร์บีโรซาบีเปียวเปียแต่รายเดียเนี่ยเล็กขนาดเรียพยาการอมีอาจีบาเวช่วยกงเนี่ยเป็นพยาเวมาเมียมุนีเลยพยาเวช่วยชีเลยพยาส่วนบูพยาพิดเลยช่วยมีชีเลยพยาส่วนเนเน่พยาพิด พระกันพยาดีส่วนพยาเรามาได้มาหูดอวัวจีเสียดคุณนี่เราเว็บเชิดอ
Eraga Bane go where a bogodi lesser in Yongjimuna go where a bogodi Yongjimuna go where a bogodi, a bebeala la beave, bebohila la bohime, babio, bebohia hore de ave, pipi de ave, Eraga Nadane, Piore, Radiane, Lekane, Boda Badadi. Erlo Bogo Myogo, Gulo, and Nadazure de ya, Piopia in the Namale. Duro Babylo Namale, the Lesro, Adahu, Shiran Din Has. Naro Goveraha, Dibiari got a Goshi de He. Didiari got all. Dave Dida, Madida, that have Boyo go hold de He. Pane Goverale, Radiane Gover had a Piniro, a go lekane. A whole lekane, Abe Mahodale. เล็กขนาดเว้ยพญาเลยเว้ยดีใจมั้ยพญามาปุ้งดันมิ้วๆตัดปุ้งดันมิ้วๆผ่านนี้อมีมิ้วๆตัดใต้ยုံน่ะใต้ยုံน่ะเปล่าอย่างอกုံลงจะมากระหม่อมดีกระเป๋าชาขึ้นนี่ล่ะดิอกုံลงบ่มาไอ้တော့โกบาตาโกเว้ยไล่ที่อกုံลงก็တော့กระเป๋าดีกระเป๋าชาดิขึ้นนี่ล่ะอำมั้ยเออแล้วขึ้นโหลเลยเว้ย ဟုတ်ကဲ့မှာမင်္ဂလာပြုပါတယ်မှာဦးဇင်းတို့တိရမယ်တရားမင်္ဂလာနဲ့မေတ္တာမင်္ဂလာစရာတိုးတဲ့ជីវ၀မင်္ဂလာစရာချမ်းသာစေဖို့မေတ္တာစရာတိုးတဲ့ជីវစေဖို့ဒါတွေကိုလက်တွေ့အသုံးချပါလက်တွေ့အသုံးချရင်နိဗ္ဗာန်ဆိုတဲ့သဘောတည်းရောက်ပါတယ်ဆိုတာကိုအဲ့ဒါဟုတ်ကဲ့မှာလည်းပြောပါတယ်သို့တော်လည်းပဲအဲ့ဒီသကလုံးလေးကြတော့အခုမင်္ဂလာနဲ့မေတ္တာဆိုတဲ့သကလုံးကြတော့ ยาละปัญชายามาตูเวแม้อนัตตลักษณะဆိုတဲ့သကလုံးเนี่ยจ้ะတော့กွာသွားတယ်ยาละปัญชายามาဘုရားရဲ့တရားမှန်သမျှဟာငြင်းရမှုနိဗ္ဗာန်ကိုဥတီပြီးတော့အဲ့ဒါမှာအဆုံးတတ်တာကြီးပဲသို့တော့သကလုံးမှာတော့กွာတယ်ဘွားတော့ကလေးစီလူကြီးလူငယ်မရွေးတိတဲ့သကလုံးဆိုတော့ยาละตูเวแม้နှိပ်ပြီးတော့စိတ်ထဲမှာမထင်ရောက် အနတ္တလက္ခဏာကြတော့ကလေးတွေမကြဘူးလူလက်ပိုင်းဆိုင်ရာတွေလည်းမသိဘူးလူကြီးတွေကတော့ဟိုဒီတွေသွားသွားလာလာနဲ့ဒီသကလုံးဟာတော်တော်ကြာဘူးနာဝရှိကြပြီလည်းသိကျင်ကြအဲဒီတော့ဒါဟုတ်ကိုစိတ်ဝင်စားဆိုလိုတာကဘုရားရဲ့တရားမှန်သမျှရဲ့ရေပဲချက်အရာသာတမျိုးတည်းရှိ ပါဠိလိုဝိမုတ်တိရတ္တလို့ခေါ်တယ်ဝိမုတ်တိရတ္တဆိုတာလွတ်မြောက်ခြင်းအရာသာလွတ်မြောက်ခြင်းအရာသာဆိုတာလည်းပဲလွတ်မြောက်တော့မှတကယ်ခံစားရတော့မှသိတာမိဘူးတဲ့နေတဲ့လူပူလို့ပူမှမသိဘူးအေးတဲ့နေရာကနေပြန်ကြည့်တော့မှသိတာမြန်မာသကပုံရှိပါတယ်ကြွေးထူရင်မပူတန်းထူရင်မရတော့ဘူးဆိုတာ အေးအေးချမ်းနေတဲ့ပုဂ္ဂိုလ်ဟာအပူကိုနားမလဲမအေးချမ်းဘူးရင်တော့အပူကိုနားမလဲမိမိတို့ဟာခုနပြောခဲ့တဲ့ဥပမာအတိုင်းပဲအပူတော်ထဲမှာနေတော့အေးချမ်းမှုလွတ်မြောက်မှုဆိုတဲ့အရာတော်ကိုနားမလဲကြောက်နေရိုးနေစဉ်အတိုင်းပဲအဲအဲ့ဒီထဲမှာခုနပြောတဲ့သကလုံးလေးတွေနဲ့ဩဒါလေးကတော့လွတ်မြောက်ရာကိုရနိုင်ချေရဲ့ဆိုပြီးတော့ဝိလေဝိလေနဲ့ဖြစ်နေကြ ကြည်တော့အဲ့ဒီလွတ်မြောက်မှုဆိုတဲ့သဘောတရားကိုရဖို့အတွက်ဘုရားဟောတဲ့တရားတိုင်းမှာရနိုင်ပါတယ်ထုတ်ယူတတ်မယ်ဆိုရင်မထုတ်ယူတတ်ရင်တော့မရဘူးပါလေသကလုံးနေအားဖြင့်လေးနက်မှုနေအားဖြင့်ကြီးမယ်ဆိုရင်အခုအနတ္တဆိုတဲ့သကလုံးကတော့တော်တော်လေးနက်ပါတယ်တော်တော်လေးကြီးမားတယ်ပြင်းထန်ကျန်တဲ့သကလုံးနေရာတော့ ခတ်တိန်တိန်ခတ်လွယ်လွယ်လေးနဲ့ပဲခုနပြောတဲ့လွတ်မြောက်မှုစီကိုဥတီသွားတာဒါကတော့လေးလေးနက်နက်အချင်းအတန်မြင့်မြင့်တစ်ချက်တခါတိဟိုတခါကောတခြင်းဆိုတဲ့အတိုင်းပဲတစ်ချက်ထဲနဲ့ကိစ္စပြီးတဲ့အခြေအနေပေါ့ဟိုဟာတွေကတော့အမြင်ဆွဲပြီးတဖြည်းဖြည်းမှလွတ်မြောက်မှုကိုရတဲ့အခြေအနေအဲ့ဒါလို့တော့ကွာခြားကြတယ်ခဲဒီတော့အခုပြောချင်တာဟာ တရဏဂုံနဲ့ပတ်သက်ပြီးတော့မိမိတို့အမြင်ရှင်းရမယ်ဘုရားတရားတန်ခါကြီးရဲ့အရေးအသွေးပါအဲဒါကိုသိပြီးဒီနောက်မှာ
ဒီမှာဆက်ကြကိုပြန်ပြီးတော့နှလုံးသွင်းအောင်အဲ့လိုအသိဉာဏ်နေရင်ပြီးတော့အမြင်နေရှင်းပြီဆိုရင်အခုပြောခဲ့တဲ့အနတ္တဆိုတဲ့သကလုံးလေးရဲ့အဓိပ္ပာယ်ရှင်းပြလိုက်တဲ့အခါလူလားအတဲ့အဓိပ္ပာယ်ပေါ်လာလိမ့်အမြင်မရှင်းမဲနဲ့တော့စိတ်ထဲမှာရှုပ်ထွေးနေသေးတယ်အမှန်ကိုမမြင်နေဘူးဆိုရင်မိမိတို့နဲ့ဆန့်ကျင်ပြီးရောက်လာမဲ့ဒီသကလုံးကြီးကို လက်ခံဖို့လည်းမလွယ်ဘူးနားလည်းဖို့လည်းမလွယ်ဘူးအဲဒီတော့ခုနတော့ပြောခဲ့တဲ့ဖရာရဲ့အရေသွေးဖရာကိုဆင်းတူးတွေရုပ်ပွားတွေအနေနဲ့မြင်နေုံနဲ့မကတကယ်အရေသွေးအနေနဲ့မြင်အောင်ကြည့်ရတယ်တကယ်အရေသွေးအနေနဲ့ကမကောင်းမှုတွေကိုမလုပ်ဘူးဘာဖြစ်လို့လဲတရားသိလို့ဘာကြောင့်တရားသိသလဲ တရားသိဖို့အတွက်ကိုအသိဉာဏ်ရှိအောင်လဲကြိုးစားတယ်ရှိတဲ့အသိကိုလဲလက်တွေ့အသုံးချပြီးတော့ကျင့်အဲ့ဒါလို့ကျင့်တဲ့အတွက်တရားသိတာအဲ့ဒါလို့ကျင့်တာကလည်းပဲဒီနေ့တရက်ထဲနောက်နေ့ကျတော့မဟုတ်ဒီနေ့အတွက်တော့ဟုတ်တယ်နှစ်ဖန်ကမဟုတ်အဲ့ဒါလို့မဟုတ်ပါဘူးတစ်ဖြောက်အောင်လဲလာတယ်မာလိရဲ့အနေနဲ့ မိမိတို့စဉ်းစားကြည့်တယ်မကောင်းမှုကိုမလုပ်တဲ့ဂုံကပါဠိဘယ်လိုလာလဲအရဟံတရားတည်တဲ့ဂုံကသမာသမ္ဗုဒ္ဓတရားတည်အောင်အတိနဲ့အကျင့်အဲ့ဒါနဲ့အမြဲတမ်းကျင့်ကြံနေတာကဝိဇ္ဇာစရဏသမ္ပန္နပြည့်စုံအောင်ကျင့်တာဝိဇ္ဇာစရဏသမ္ပန္နအဲ့ဒါလို့ကျင့်နေနေရာမှာလဲကောက်ကောက်ကွေ့ကွေ့မရှိပါဘူးပြင်းပြင်းရည်ရည်မရှိပါဘူး တပြောက်နဲ့လာတာကသူကတအဲ့ဒါလိုလာတဲ့အတွက်တရားတွေအလုံးသိမြင်သွားတယ်လောကဝိတုလောကကြီးမှာရှိရှိသမျှသဘာဝအလုံးနားလည်သွားတယ်နားလည်ပြီးသည့်အလေးအောက်ဆိုင်ရာဆိုင်ရာပုံကိုယ်တွေကိုတင့်တော်သလိုရှိရှုဆုံးမဩဝါဒတွေပေးတယ်ဟောပြောပြတာအနုတ္တရောပုရိသဓမ္မတာရတိ အဲ့ဒါလို့ပြောတဲ့အတွက်လောကအလုံးရဲ့ဆရာဖြစ်ကိုရောက်တယ်အထာတေဝမနုဿာနဆရာဖြစ်တဲ့အတွက်ကြောင့်အလုံးကအတိအမှတ်ပြုတယ်ဘုရားကတကယ်သိတာပဲဟေဗုဒ္ဓဗုဒ္ဓဆိုတာသိသူလို့ပြောတာကဲဒီတော့မိမိတို့ကိုလည်းပဲသိစေတယ်သူကိုယ်တိုင်လည်းသိတယ်ကိုယ်ကိုယ်လည်းသိစေတော့ယေရှုတင်တဲ့အနေနဲ့ဘုရားအတွက်သွန်သင်္ကန်းကြောင်းစေပစ္စည်း၄ပါး သူပြောတဲ့အတိုင်းလည်းပဲနားထောင်ကြသူ့အတွက်လည်းပဲလိုသမျှအကုန်ဖြည့်စီပေးကြဘုရားဟာဘုန်းကံရှိတဲ့ပုဂ္ဂိုလ်ဖြစ်သွားတယ်သူဖြည့်စီခြင်းတာကိုဖြည့်သူပြောတဲ့စကားအတိုင်းလိုက်နာတယ်သူဖြည့်စီခြင်းတဲ့ကိစ္စတွေဆောင်ရွက်ပေးကြတော့ဘုန်းကံရှိတဲ့ပုဂ္ဂိုလ်ဖြစ်ကိုရောက်သွားတယ်ဘာကုံခေါ်လဲဘဂဝါ အရာအရေအသွေးပဲဖရာရဲ့အရေအသွေးအရေချင်းအဲ့ဒါကိုမြင်အောင်ကြည့်ရမယ်အိမ်ကဖရာရှေ့မှာအိမ်မှာရှိတဲ့ဖရာဆန်းတင်ကန်ပန်းရေချမ်းစီမီတွေကတ်လို့ပြီးတော့အော်ကြီးဟဲ့ကျင်တဲ့ဖရာရှစ်ခိုးနေတာဖရာရဲ့အရေအသွေးကိုမြင်တာမဟုတ်ပါဘူးအဲ့ဒါလို့ရှစ်ခိုးနေတာယုံကြည်မှုနဲ့လုပ်နေကြကုသိုလ်မရဘူးလားဆိုတော့ရတယ်ကုသိုလ်ဆိုတာအပြစ်မရှိဘူးကောင်းတဲ့အကျိုးကိုပေးရင်ကုသိ
ตัวเนี่ยเวปิลุเนี่ยล่ะเบิกก็วนนอกไล่มั้ยဆိုရင်ပြောက်နိုင်သလားမပြောက်နိုင်ဘူးလားပြောက်နိုင်တယ်တနည်းနည်းနဲ့ဝင်နောက်ရင်ပြောက်ကိုပြောက်တယ်အရေးသွေးကိုမြင်ထားပြီဆိုရင်တော့ဒီလိုအရေးသွေးမျိုးရှိတဲ့ပုံကိုအာကိုမလားမကိုဘူးလားအာကိုတာပဲဘေးကဘလောက်ဝင်နောက်နောက်ဘယ်ဖျားလာလာလေးတိန်သူဖျားလာလဲပဲဟိန်သူဖျားမကောင်းတာမလုပ်ဘူးလားလို့မေးကြည့်သူတမိုင်းရောက်မှာ မကောင်းတာတွေလုပ်ခဲ့တာဒုနဲ့ဒီတရားကိုတို့ဝါတာဒီပင်ဖရားတွေလည်းဒီတိုင်းကြည့်ဒီဂုံတွေရှိသလားမရှိပါဘူးလူအများကတော့ကြိုက်ကြတယ်လူအများကတော့အလွယ်ကြိုက်တာကိုမကောင်းတာလုပ်တဲ့သူများရင်မကောင်းတာလုပ်တဲ့ပုဂ္ဂိုလ်ကိုကြိုက်သလားမကြိုက်ဘူးလားကြိုက်တယ်ကျန်တဲ့ဖရားတွေလူကြိုက်များလို့တော့အမှန်လို့တော့သွားမထင်နဲ့
अमानियागा दादा लुजाई म्यारागा दादा पुराबादा लुए नेवारे अम्याजोंगा क्रिश्चियन दुरियागा इसलान दादियागा हिंदू नासोंग सेंजारोमा पुराबादा लुजाई म्यालुरो अमानुरो द्वामेटुरे अमानियाने अमामा अमालुरे दुगा म्यारो बेबका बुआगाऊ अमागा बुआगाऊ मारे တော့ကဥပမာကြည့်ရင်တော်တော်ထင်ရှားပါတယ်အခုလိုတရားပွဲဒီမှာအနတ္တလက္ခဏာတုတ်တရားလာတဲ့သူနည်းနည်းလေးဟိုဘက်နားမှာစတိတ်ရှိုးဝိုင်းတစ်ခုထောင်ကြည့်လာတဲ့သူများမလားမများဘူးလားအဲ့တော့တရားနဲ့ဟိုဘက်ကအော်ဟစ်စုပူနေတာနဲ့ဘယ်ဟာကိုအမှန်လို့ယူမလဲတရားကအမှန်လို့အမှန်တရားဘက်မှာလူနေသလားမနေဘူးလားအဲ့ဒါလောကဥပမာတွေနဲ့ဟပြတာအဲ့ဒါတွေကိုမြင်အောင်မိမိတို့ကြည့်ရ အဲ့လိုမြင်အောင်ကြည့်နိုင်တဲ့အသိဉာဏ်ရှိရင်ဆရာဆိုတာပေါ်လာလိမ့်တချို့ကတော့လူကြိုက်များတာတို့ခန္ဓာထဲဝါတာတို့ကိုအဓိကထားကြအဲ့ဒါဉာဏ်မရှိတဲ့ပုဂ္ဂိုလ်တွေပါလူကြိုက်များတိုင်းအမှန်မဟုတ်ပါဘူးလူကြိုက်များတိုင်းအကောင်းလည်းမဟုတ်ဘူးကဲဒီတော့ဖရာရဲ့ဂုံကိုအဲ့ဒါလိုမြင်အောင်ကြည့်ပါဖရာရဲ့ဂုံကိုမြင်နေတဲ့ပုဂ္ဂိုလ်ဟာတရဏဂုံတည်သလားမတည်ဘူးလားတည်တယ် ဆိုကြပါစို့ဦးဇင်းတို့ဘယ်ယူဝါဒလာလာပြောပြောဒီဘက်ကကောင်းခွက်တွေနဲ့ရှင်ကြည့်ရင်ဟိုဘက်ကမကောင်းခွက်ဟာပေါ်နေတာပေါ်နေတော့သူတို့ဘာပေးပေးဘယ်တော့ခါမှမပြောင်းတော့ပါဘူးဒီဘက်ကမဟုတ်ပါဘူးပြောပေမဲ့လည်းကိုဘာသာကိုသိနေတာသူတို့ဘက်ကမဟုတ်တာသိနေတော့ကိုဘက်ကဟုတ်တာသိနေတော့သူတို့ဘက်ကမဟုတ်တာလည်းသိတယ်သိတော့ပြောင်းကြီးဟဲ့ဆိုရင်လည်းပဲပြည်စည်းဥစ္စာကြောင့်လည်းမပြောင်
မဖြစ်မနေနာမဲပြောင်းမှာဆိုရင်တော့ဗဇတ်ပြောင်းတော့ပြောင်းလိုက်မှာပေါ့တေလို့ကမဖြစ်သေးရင်တေလို့မဖြစ်သေးရင်ဗဇတ်တော့ပြောင်းလိုက်မယ်စိတ်ထရတော့ပြောင်းမှာမလားအဲအဲ့ဒါဆိုရင်ဘာတည်တယ်လို့ခေါ်တယ်တရဏဂုံတည်တယ်လို့ခေါ်တယ်အပြောအားဖြင့်တော့တောင်းချင်ပြောင်းမယ်သဘောအားဖြင့်တော့မပြောင်းတော့ဘူးအဲ့ဒါဘာမြင်မှလဲဆိုတော့အရေးအသွေးကိုမြင်မှအဲအဲ့ဒါတော့မိမိတို့ကမိမိတို့စီမှာရှိထားရဇဝကိ၅ဦးဒီဘုရားကိုယုံသလားမယုံဘူးလားဘုရားဟောတဲ့ဓမ္မစကြာတရားကိုသူတို့နားလည်သွားသလားနားမလည်သွားဘူးလားနားလည်တော့ယုံသလားမယုံဘူးလားယုံတယ်အဲ့ဒီလိုဘုရားကိုလည်းယုံတရားကိုလည်းယုံပါဠိလိုပြောရင်ဒိဋ္ဌိနဲ့ဝိသိကိစ္စပြုတ်ပြီးတော့မှဘယ်တရားဟောတာလဲအနတ္တလက္ခဏာတရားဟောတာဒါကြောင့်မလို့ဘုရားကိုခေါ်နေရတာပြီးရင်တရားကိုလည်းခေါ်အောင်မှာတန်ဃာကိုလည်းခေါ်အောင်မှာဘုရားတရားတန်ဃာကိုသဘောပေါက်တော့မှအဲ့ဒီနောက်ပိုင်းမှာမိမိတို့ရဲ့နေထိုင်ပြုမှုပြောဆိုပုံဆိုတဲ့လိုက်နာမယ်လွတ်မြောက်ရမယ်ရှင်းလင်းရမယ်အစွန်းနေရှောက်လန်းရမယ်ခရီးတွေဓမ္မစကြာကိုလည်းအထိုက်လျောက်ပြန်ပြောအောင်မယ်တို့ရင်းလို့ရှင်းအဲ့ဒါလို့ပြောပြီးဒီနောက်တော့မှအနတ္တလက္ခဏာလို့ခေါ်တဲ့တလုံးပြစ်တစ်ခါထိပိတ်တလေဘေးနဲ့ပြစ်လိုက်သလိုထိတဲ့သကလုံးအိုက်ကြတော့မှရောက်လာမှာအခုနေပြစ်လို့ရတော့တိဖို့လွယ်ပါမလားမလွယ်ဘူးချော်ထွက်သွားမှာချော်ထွက်သွားတော့ခုနပြောသလိုပြစ်ရတဲ့သူတွေလည်းပဲပင်မပါတယ်နားထောင်တဲ့ပုံကိုယ်တွေအတွက်လည်းအကျိုးမရှိဘူးဒါကြောင့်မလို့အစာပြန်ကောက်တာအစာပြန်ကောက်တော့ဘုရားကုံကိုကြက်ကြက်နှလုံးသွင်းမှာဘုရားရဲ့အရေးချင်းအရေးသွေးသကလုံးရယုံနေတဲ့မဟုတ်ပဲနဲ့စိတ်ထက်ကသဘောပေါက်ဖို့သဘောပေါက်ပြီဆိုရင်ဘုရားတွေ့တဲ့အခါမှာရှိခိုးတာမရှိခိုးတာသာထားပန်းရည်ရန်စီမီကတ်နိုင်တာမကတ်နိုင်တာသာထားသဘောကပေါက်နေပြီရိုသေနေပြီတီးနေပြီအာကိုးနေပြီအဲဒါအာကိုးရဆိုတာလည်းပဲမမှန်ကန်ကန်အာကိုးတတ်မှာသရဏဂမနဆိုတာအာကိုးစရာလို့ပြောပါတယ်အာကိုးစရာအဖြစ်သို့ရောက်တာလောကမှာလူတွေအာကိုးရမယ့်အရာတွေအများကြီးရှိတယ်မမှန်ကန်ကန်အာကိုးနိုင်မှာမမမကန်အားကိုးမယ်မမမကန်အသုံးချမယ်ဆိုရင်ဘေးဒုက္ခတွေရောက်လိမ့်မယ်မိမိတို့ဘဝမှာအားကိုးစရာပြန်ကြည့်စမ်းလူဖြစ်တော့ထမင်းစားရသလားမစားဘူးလားထမင်းကကိုယ့်ရဲ့ပါလေအားကိုးစရာရေကြတော့အားကိုးရသလားအားမကိုးရရေတောက်မှာအသက်ရှင်မှာလူတစ်ကိုယ်လုံးမှာရေဟာဘယ်နှရာဂိုင်နှုံးဆိုလား85ရာဂိုင်နှုံးဆိုလားပြောကြအဲ့တော့ရေလည်းပဲအားကိုးရသလားအားမကိုးရဘူးအဲ့ဒါ
तरना गमना रे ये हमेंनो मीरो येरो मीले वे आगुवारा मी मिशिलो इसे ये बालो मामा क्यों तक बालो मी मिशिल तमेले मचे दाउ नो अगुलो खाना को माबू मी मा मिशिल मतवाने मलाना इनो ऐडो मीले वे आगुवाद ला आम गुवाओ आगुवारे यारे ओ पाली लो बियो ये तरना गमना ये डबे में छिंचे बिलो न्यान्थे बिलो आगुवा हमें आगुवा रे गुआ डासा ये ऐसा जबोने बिलो ते मावे ये ले बे आगुवा रे गुआ जो ये डासा ये क्या बामला मतलब वो तू डाइसा ने तू दुआ मी आगुवा रे गुआ जो बिलो मी ओ को उन लो लाइशो में तो ये को लाम लाम लाऊ ना लामा तू नियाने तू बाले वाले छिंचे बिलो आगुवा ताजाम भैया हो रहे डियारो रे मा तड़ा सुरे योंजी मुए पिन्या सुरे नमस्तिन्या सुरे सिंजिन सिंजामु ऐसा ये जी है योंजी रो योंजी बारे डा आगु वारे यारे बेलो से का निन्ने का गाता वो पाउंड है तो दो अधीन्या ने सिंबी मतोंडा ये बे अंदरे पिछला में पियूला लगा भी अनि रामोगु तरनगो मा बोलने तो ना कि सामी भैया को कोई बाई सो बिरो अरे भैया ने बदे बिरो मिमिरो माँ कुदो या बो कुदो में या बने आ कुदो फिर डाले शिवा ठाकुर को मती लायो तमें हा आशी बो डे देशी बो डे सारा असाम डा डो सेंग सेंग याद आशी डा मिशी डा आम शिव बने आम फिर बने असा हा सेम फिर बने बेफे द्वारा आशी डा भैया गोगे भाई सो बिरो मगोगे ढाई हैं ऐ गोगे मुगाने बेपे डाले साधन तरह ना डो भैया सो बिरो भैया हो रहे बाली सी बारे बेस रा भैया का लाभ ही रा महो बाबू कुआ मतलब उठा लो कुमा बेपे डा ऐ रारी आप योला इंटरव्यू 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 मार्सो तो लो अम्याजी शिक्षक खाने रा बे अगुड़ी मा โกกวยจ้าโกกวยไอ้เนี่ยเบยยောက်ตาดิเลยสิดาเว้ยบาจิเลยสรุปพระบรมมาซุ้งมีเอาเช่าลงตาตะคาเดโหพระเอเยเยเยตับไปเลยสิยังหามีใหญ่มั้ยเยตั้วลောင်ญาเลยพระมุรุมไปเลยลောင်หน่วยไปเลยลောင်สาธิเพิ่นบ่ดีเนี่ยปูโซเลยบ่ลิไอ้ห่าจ้ะรอโกกวยหมู่ก็เนี่ยบาผิดตาเบยผิดตา อ่าวิเมกูโกโกผิดลุผิดมันตีล่ะมันตีบ่าวสัวรอด่าเลุ่ยกันก้าวแน่เทินน่ะปันเยจังสีมีกะลุคุณะกงโกเยมันพี่รอกงโกติเมียนพี่รอเจซุติ๋นเนอะอณีเนลุ่ยดากุโตเตชาบอกผิดใต้กูเอจังดีล่ะเจซุติ๋นลุพะยาอสิกะโตอายุ่งปิ่วพี่รอตุ่ลุ่ดาอะกุหากะพะยากงโกไม่อยากบ่าวอ้าย ไอ้มาชื่อนี่ได้ซิ้นดุโกเป้พยาถิ่นพี่ดาเยหลองลุชิ่นโดมาတော့อปูเรใหญ่เลยแมะตะเกเรอะไรโหลหลองเนี่ยใหญ่นะเนี่ยญานไม่แท้วยงจีได้ยงจีได้ใต้ตะคู่เรเนี่ยลุจาไอ้တော့บาผิดตัวแลเบ้ผิดตามะมันมะมันเมมะมันเนาะอาจารย์มะมันเนาะอโจอ่ะแลมะมันเนาะไอ้มาเรเบ้อันตระเลยสุดาผิดปอล่ะทะเมมี้เยไม่ต้องดัดฉิมูเบ้ยันดูเลย ကိုယ်သက်ရှင်မှုအတွက်ဒါတွေကမြတ်တောင်းသုံးရင်မိတ်ဆွေတွေပါမြတ်တောင်းမသုံးနိုင်တော့ရန်သူဖြစ်ဘေးအန္တရာယ်ဖြစ်တယ်ဒေါတိတုသာပဲသရဏဂုံမှာလည်းပဲတဒ္ဓါဆိုတဲ့ယုံကြည်တဲ့စိတ်နဲ့မျက်စိမိတ်ပြီးတော့ပြုလုပ်နေမယ်ဆိုရင်ဘေးအန္တရာယ်တွေဖြစ်နိုင်တာတွေအများကြီးဖြစ်လဲဖြစ်ကြဒီတော့အဲ့ဒါလို့မဖြစ်အောင်ဘုရားကိုမြင်အောင်ကြည့်ရဘုရားမြင်မှုအတွက် ဘာကိုမြင်တော့မှဘုရားမြင်မလဲသူ့ရဲ့အရေသွေးတွေမြင်တော့မှဘုရားကိုမြင်မှာသူ့ရဲ့အရေသွေးဟာဘာနဲ့ထုတ်ပြလဲဆိုရင်ဘုရားကတရားတော်တွေနဲ့ထုတ်ပြကြည်တော့ဘုရားဂုံကတော့မဖြစ်မနေသဘောပေါက်အောင်ကြိုးစားဘုရားကတော့ကိုယ်ပါဆိုကြည့်သမောင်ရသလားဣတိပိသောဘဂဝါအရဟံသမ္မာသမ္ဗုဒ္ဓောဝိဇာသရဏသမ္ပန္နောသုကတောလောကဝိတု अनौदरो बुरी दा दमा दारे थी तथा
भगवान को शिमा था भी रो अरहान को नाम था वाला ऐसे लो था लो याला मैं याबू बंजी रे हे बंजी रा नाम सोंग भी मा बंजी रा मगाऊ मुगो मलाऊ डागा ये मगाऊ मुमलाऊ डो मा बाजी ले बंजी रा का बे सोंगा ये ना बंजी लो मगाऊ मुमलाऊ डाला महो बाबू जगो आना ढोआ लो मगाऊ मुमलाऊ डाला महो बु मगाऊ मुमलाऊ लो जगो आना जी ढोआ रा ओजा आना दे याव डा ऐ लो असे नाइन ढोआ रे ऐ असे निहा पाउ के लो मिया ऐसा रे दबाव पाओ नाले आऊं जो जाती शेरों का ब्योग के बुवा रे ब्योग के बुवे मेले बे मेरे को न्याय गो ठी भैया को नॉरी हार डगेरो भैया ने रे इंद्र साइना मोगु कोने ले बे ताई इंद्र साइमर भैया कोबे भाई सरो कोबे ये दूस जगा ना ठावा में दू पंजान लाई बिरो अटू खोआ को मीबा को आजाए मीबा पंजान भयागो आ जा रहे भयागो ढगे यंजी रहे ले जा रहे गोगे रहे सोएं भयाबों से ना इन्हें आओ लाई लो आमला मलो आऊला भयागा मगाऊ मलो बुसोएं गोले बे दू दू लाई आदला मलाई आऊला तू ते यागो गोराइंडी आऊं जोड़ा सोएं तुम्हें आम गोवे गोराइंडी आऊं तुम्हें जी आम गो उठरा रो जाबुना जोजा मा तमा तमोड़ा थे रे गों प्याये गों डाय ऐरलो जोजा रो ले बे अधीन्य ने जिंद्रे जिन आ अधी को लेडू ए दोंचा मला मचा आउला वैजा सरना दंपना वैजा सरागा अधी सरना सरागा लेडू ए दोंचा रा लेडू ए दोंचा बुझा रो वों ले जा ती बी बी थालाई में तो आ ऐराने बदे बियो मनिया रोवा � तैयारे को मदीलो मजे नहीं नागा जमियो सीए धाने बाबिलो मजे नहीं सही मठे नहीं लो मजे नहीं नागा जमियो बनमियो शी सीए धाने मदीलो मजे नागा जमियो सीए धाने सही मठे नहीं लो मजे नहीं नागा जमियो ऐसे माँ बेहा ये चीले थोड़ो मदीलो मजे नहीं नारो वो ये चीले मदीले दुआरो बेरो माँ चीने माँ महोबा � सही मधे नहीं लो मजे नहीं ना गारो सही मधे नहीं ना मेरा मधे नहीं ना ला महोबु देखा दिया ना सही ठही नहीं ना ला मधे नहीं ना सही ठही नहीं ना खा जा रो जेमी ले ऐसा लो सही ठही नहीं ना खा माँ दीदी यारी को लड़ो ये दो छाये ने फिर भी ने सुबह तो जेम ला ले लोगा तो बावा दीदाई म सही में ठही नहीं ना आ रहा तभी भी दरी ले ढाबी ठही ना ये तेरा का ये लाये और वहाँ दरी बिठाने पर दबी जोगे बीबाबी साउंड वहाँ दरी शेप डे ना बंजारो बीन यहाँ का शेप डा सालों लोचे लोग मदरी ढाले जोनी नारे का दरी मलोरो बीन यहाँ तो आ रहे बीन यहाँ शेका तो आ दरी का ना बाल लाई डे दरी हा पिन्या उसांग दवाई दरी का नवगाने का बारा वे दरी उसांग ने खामा पिन्या बाजे मा बारा ऐसा दरी बनाने वाला ब्योगे बीबी पिया नाटक जीन दीले तो रो म्यामिया उसने ब्योगे रहते मा बीबी सोंग नो शी बारे तो ले वे खूब ब्योरे डाइन लेटू ये दो मचा नहीं ने खाजा रो ब्योगे बीजा मारा ले माँ बीन बेलाई बियानो ले पापी डाले मेरे डाले ऐसा ने रें डोयें डोयें डाई में अगर देना ने माँ उसे नो बियोने नहीं है हाँ ऐसा अरे बियोगो के लिए जी भी बियोने आ रहा ऐ बियोगो माँ मशीन दिलूरे दिया माँ मलारो मारा वो माँ मंदी डाये नाटका नाटक या जाऊँ मशीनो मारा वो माँ मंदी अगर बोले हाले डीडी यहाँ पे बियां बोल रहा है, बियां बोल रहा लोधी भी दायी बागवां सो बिरो ना बामा, था बिरो बेमान कह दिया लोधी ला मलोरो दो दो ले बे तबावा का गोमा बाहसी ने ले मारा ने मेरा, कुना बोल के रे डाइन दी है मदी रहने दी बिरो सही मिठाई ना ऐसी नकुने रे मैं चेंग को
Babilo ari lo phile so le twe a thong ma cha lo. Babilo ai lo phile le twe a thong ma cha lo. Le twe a thong cha yin kaisa bi ba de. Le twe a thong cha lai yin kaisa talan ma hou talan ne ro twa do bi kaisa bi de. Di ro le twe a thong cha ba. Le twe a thong cha bo twe aku phaya goun le de pyo pya lai bi. Mimi lo sin sa ji ba we ba ji thong ta ji. Da re sa au sa bi de ro ye me lo ma tin ba ne. ไอ้อุเซนโนပြောထားတာပြန်ရေးပြီးထွက်လာရင်တော့တမျိုးပေါ့ရှေ့တုန်းကအဲ့လိုလည်းမရေးခဲ့ပါဘူးများသောအားဖြင့်တော့ရှေ့ရိုးအစင်လာအတိုင်းပဲပြောပြီးဆိုပြီးပဲသွားကြတချို့နားလည်းတဲ့ဆရာတော်ကြီးတွေပြောခွင့်မရကြဘူးပြောခွင့်ရတဲ့ခါကျတော့လည်းပဲကိုယ်နဲ့နားထောင်တဲ့အခွင့်အရာမကြုံကြဘူးပြောပြီးပြောက်များသောအားဖြင့်မပြောကြတာလည်းပဲများပါတယ်ခုနပြောသလိုပြောခွင့်မကြုံလို့မပြောတာနဲ့ပြောခွင့်ကြုံပေမဲ့ကိ
ကျောင်းကမတ်တန်အနေနဲ့စာဥစာပြီးရိုက်နှိပ်ထားတဲ့စာပေတွေလောက်ပဲပေါ်နေကြတယ်ဒီတော့အချိန်ကလည်းရှိပါပြီဖရာရဲ့ဂုံနဲ့ပတ်သက်ပြီးတော့ဖရာရဲ့အရေးချင်းတွေကိုမြင်အောင်ကြည့်ပါမြင်အောင်ကြည့်ရင်ယုံကြည်မှုကိုအခြေခံ၍ဘာတွေတက်လာမလဲအသိဉာဏ်တွေတက်လာလိမ့်အဲ့ဒါလို့ဉာဏ်ရှိသွားပြီးရဲ့ဆိုရင်မိမိတို့မှာပါတီတယ်ဒါရဏဂုံတီးပါတယ်ဘယ်သူလာပြောပြောကြောင်းမှာတော့မလားမပြ
အဲ့ဒီရုပ်ပိုင်းဆံရာတွေနဲ့ရုပ်ပိုင်းဆံရာတွေကိုအထင်ကြီးတဲ့ပုဂ္ဂိုလ်များဟာဒီဘက်ကဖရာရဲ့အရေးသွေးတွေကိုမသိမြင်တော့ပြဿနာဆိုတာတက်။ယုံကြည်မှုတရားတရားနဲ့နေတဲ့ပုဂ္ဂိုလ်တွေကြီးလိုက်တဲ့အခါမှာဖရာရဲ့ဘုဒ္ဓဝင်တို့နောက်ကြားကြတရားတို့ပေါ့ဝေဖန်တရားတွေအများကြီးပေါ်လာ။ပေါ်လာသည့်အလျောက်ပဲ ဝေဖန်ပြီးတော့ဘာသာတွေပြောင်းသွားအများကြီးရှိတစ်ဖက်ကဘာသာကြတော့တိတိကျကျမဝေဖန်ဘူးကိုယ့်ဘက်ကဒီဘက်ကသိရမယ့်အရာကိုပြည့်စုံအောင်မသိဘဲနဲ့တဝဲတစ်စိမ့်နဲ့ဝေဖန်ပြီးတော့ကြောင်းလဲသွားတာတွေရှိအဲဒါကလေးနှစ်ခုရှင်ချပြီးတော့ဝေဖန်မယ်ဆိုရင်အတိညာပိုင်းဆိုင်ရာနဲ့သွားတဲ့ခန္ဓာတွေမှာဘယ်ဘာသာမှမရှင်းနိုင်ပါဘူး ရုပ်ဝတ္ထုတိုးတက်တဲ့နိုင်ငံတွေကနေလက်ခံထားတဲ့ဘာသာကိုကသရာတရားမခိုင်လုံဘူးဒီဘက်ကအတိညာမခိုင်လုံဘူးဆိုရင်သရာတရားလေးလောက်နဲ့တင်တော့အဲ့ဒီပုဂ္ဂိုလ်ကရိမ့်ရန်ပြီးတော့ကြောင်းလဲသွားနိုင်အဲ့ဒါလို့မကြောင်းလဲဖို့အတွက်ဘုရားရဲ့ဂုံအရေးသွေးတွေကိုမိမိတို့လက်တွေ့သိမြင်ရဒီနိုင်ငံအတွင်းမှာကိုက ไกลမျိုးမျိုးဘာသာမျိုးမျိုးဝါရမျိုးမျိုးထူထောင်နေကြเนาะไกลမျိုးမျိုးဘာသာမျိုးမျိုးဝါရမျိုးမျိုးအဲ့ဒီခေါင်းစဉ်မျိုးမျိုးတွေကွဲပြားတော့လူတွေဟာမငြင်းညွတ်ကြတော့မငြင်းညွတ်ကြတဲ့အခါကျတော့သူ့ဟာမှန်တယ်လို့ကိုယ်ဟာမှန်တယ်လို့နဲ့အငင်းခုန်နေဖြစ်ကြတကယ်တော့အဲ့လိုယူဝါရမျိုးမျိုးကွဲပြားခြင်းဟာဖျားကိုမမြင်လို့ပါဖျားကိုမြင်ရင်ယူဝါရကွဲเสียလို့သလား မလို့ဘူးမူရင်းကတခုတည်းဘာဝါဒလဲဒါကြောင့်မလို့ကောင်းစဉ်ဒီဗုဒ္ဓဝါဒအနိတ္တာရအနတ္တလက္ခဏာတုတ်တရားဆိုပြီးတော့ခိုင်မအောင်မိမိတို့ကိုယ်ွယ်နေတဲ့ဘာသာမိမိတို့သိမြင်သွားတဲ့တရားအဲ့ဒါတကယ်လေးလေးနက်နက်နဲ့ခိုင်ခိုင်မာမာနဲ့အနိတ္တာရရှိရှိ ကိုယ်အတွက်အကျိုးရှိရှိနဲ့ရဖို့ဒီလိုကောင်းစီလေးနဲ့တပ်ပြီးတော့ဒါဒီတရားရဲ့ဏိဒံပါဏိဒံရှိခြေစင်းပေါ့အနတ္တလက္ခဏာတုတ်တော်မရောက်သေးပါဘူးရောက်ဖို့အတွက်လည်းပဲရှင်းပါခြေစင်းသုံးလေးရတော့ပြောယူပါလိမ့်မယ်အဲ့ဒါလို့အမြင်ရှင်းတော့မှတိမြင်မဲ့တရားဖြစ်တော့ကြောင့်ဒါအမြင်ကိုရှင်းတာပါအမြင်ရှင်းတဲ့ဆိုတာပါဠိလိုပြောရင်ဒိဋ္ဌိနဲ့ဝိသိကိစ္ဆာကိုဖယ်ရှားတာဒိဋ္
အရှင်မဟာကုဋေညာအစရှိတဲ့ပင်စာဝကိငါဟုသည်အနတ္တလက္ခဏာတို့တရားနာကြတဲ့အချိန်မှာဘာတွေကင်းစင်ပြီလဲဒိဋ္ဌိနဲ့ဝိသိကိစ္စကင်းစင်ပြီပါပြီဘယ်အဆင့်ရောက်နေသလဲသောတာပန်အဆင့်ရောက်နေပြီပါပြီအဲ့ဒါလို့ပုဂ္ဂိုလ်မျိုးတွေကိုတလုံးပြောတလုံးတည်အနေနဲ့ဟောသွားတဲ့တရားအဲ့တော့အဲ့ဒီတရားနားလဲဖို့ကိုယ်လည်းပဲသူတို့လောက်မစင်ကြင်အောင်မှာဆယ်ပုံတစ်ပုံတဝက်လောက်တော့လိုက်တင်သလ
ไล่เตเนเอลาไล่มาแล้วเวดีเตยะเยอฉีณีโกมิมิโดเย่มิมาเอดีโดอฉีณาสีตั๋วบาบีฉีณสีตั๋วบีโปรดดาสนาสีรันเตจุตองเจ็งเพียงอสงสัจจะยะออโพธาดาตนังสีรันเตจะดูโพธาดาตนังสีรันเตจะดูโพธาดาตนังสีรันเตจะดูทาดุทาดุทา